ܡܢ ܓܘ ܕܐܗܐ ܡܪܥܝܬܐ ܕܡܪܝ ܩܘܪܝܩܘܣ ܓܘ Linköping. ܡܢܕܝ ܩܕܡܝܐ ܒܫܟܪܐ ܝܘܢ ܠܐܠܗܐ ܩܕ ܩܡ ܓܡܥ ܠܢ ܒܚܘܒܗ ܐܠܗܝܐ، ܟܠܢ ܟܗܢ̈ܐ ܘܡܫܡܫܢ̈ܐ ܘܡܙܡܪ̈ܢܐ، ܕܡܣܩܚ ܬܫܒܘܚܬܐ ܩܐ ܫܡܐ ܕܡܪܝܐ، ܘܩܐ ܕܐܗܐ ܕܒܚܬܐ ܕܝܗܒܠܗ ܩܐ ܕܝܢ ܕܝܠܗ ܒܪܘܢܗ ܝܚܝܕܝܐ، ܕܡܝܬ ܠܗ ܥܠ ܩܝܣܐ ܕܙܩܝܦܐ ܒܘܬ ܚܛܪ ܕخلاص ܘܦܘܪܩܢܐ ܕܚܕ ܚܕ ܡܢܢ. ܘܐܕܝܘܡ ܐܗܐ ܫܒܘܥܐ ܒܗܘܝܐ ܝܠܗ ܫܒܘܥܐ ܕܬܪܝ ܕܣܘܒܪܐ. ܣܘܒܪܐ ܒܠܫܢܐ ܣܦܪܝܐ ܝܢ Syriac، ܡܥܢܝܐ ܕܝܗ ܝܠܗ ܫܚܕܐ، ܝܥܢܝ بشارة، ܝܢ annunciation، ܟܐ ܦܝܫܐ ܩܪܝܬܐ ܒܠܫܢܐ ܕEnglish. ܚܕܒܫܒܐ ܕܥܒܪ ܚܙܐ ܠܢ ܩܕ ܐܠܗܐ ܕܐܟܝ ܬܡܘܡܐ ܝܠܗ ܐܢܝ promises، ܐܢܝ ܩܘܠ̈ܐ، ܐܢܝ وعود ܕܝܗܒܐ ܠܗ ܩܐ ܒܒܢ ܐܒܪܗܡ، ܩܕ ܡܢ سلسل، ܡܢ نسل ܕܐܒܪܗܡ ܒܬ ܗܘܐ ܚܕ ܦܪܘܩܐ ܝܢ مخلص ܩܐ ܥܠܡܐ. So ܠܘܩܐ ܕܝܠܗ ܒܟܬܒܐ ܩܐ ܕܝܢ ܐܘܢܓܠܝܘܢ ܕܝܗ، ܘܦܪܝܫܐܝܬ ܓܘ ܕܐܗܐ إصحاح ܝܢ chapter ܩܕܡܝܐ، ܝܢ ܩܦܠܐܘܢ ܩܕܡܝܐ، ܒܬ ܚܙܚ ܩܕ ܕܐܟܝ ܡܚܙܘܝܐ ܝܠܗ ܩܐ ܕܝܢ ܐܢܝ ܩܘܠ̈ܐ ܕܐܠܗܐ ܝܗܒܐ ܠܗ، ܐܢܝ وعود ܕܐܠܗܐ ܩܡ ܝܗܒܠ ܠܗܘܢ، ܘܡܢ ܒܬܪ ܚܕ gap، ܡܢ ܒܬܪ ܚܕܐ ܣܦܝܩܘܬܐ ܣܦܪܬܐ ܕ400 ܫܢ̈ܐ، ܒܚܙܝܐ ܝܘܚ ܐܗܐ ܡܢܕܝ ܦܝܫܐ ܝܠܗ ܬܘܡܡܐ. ܐܝܡܢ ܒܐܡܪܐ ܝܘܢ فراغ ܕ400 ܫܢ̈ܐ، ܝܠܗ ܡܥܢܝܐ ܕܝܗ ܩܕ ܐܢ ܩܪܚ، ܐܢܝ ܡܢܘܟܘܢ ܕܝܢܐ ملمين، ܒܠܕ، acquainted ܒܟܬܒܐ ܩܕܝܫܐ، ܒܬ ܚܙܝ ܗܘ ܢܒܝܐ، ܗܘ نبي ܐܚܪܝܐ، ܕܐܬܝܐ ܝܠܗ ܘܗܘܡܙܡܐ ܝܠܗ ܒܣ ܐܬܝܬܐ ܕܝܘܚܢܢ ܡܥܡܕܢܐ، ܝܠܗ ܫܡܗ ܡܠܐܟܝ. ܘܡܢ ܕܗܝ ܓܗܐ ܐܚܪܢܐ ܐܪܒܥܐ إصحاحات ܐܝܬܠܗ، ܩܦܠܐܘܢ̈ܐ، ܢܒܝܘܬܐ ܚܬܡܐ ܝܠܗ ܬܡܐ، ܘܩܐ 400 ܫܢ̈ܐ ܗܠ ܐܬܝܬܐ ܕܡܪܢ ܐܝܬܢ ܚܕ فراغ. ܐܝ ܩܪܝ ܠܗ الفترة الصامتة، silent period. ܗܝܟ ܡܢܕܝ ܠܝܬܢ ܬܡܐ. ܟܠ ܡܢܕܝ ܕܐܠܗܐ ܗܘܡܙܡ ܠܗ ܩܐ 400 ܫܢ̈ܐ ܠܐ ܝܠܗ ܦܝܫܐ ܬܘܡܡܐ. ܗܝܟ ܡܢܕܝ ܠܝܬ. ܘܐܗܐ ܠܐ ܝܠܗ ܡܥܢܝܐ ܕܝܗ ܩܕ ܐܠܗܐ ܡܘܢܫܝ ܠܗ ܒܣ ܕوعود ܕܝܗ. ܐܗܐ ܠܐ ܝܠܗ ܡܥܢܝܐ ܕܝܗ ܩܕ ܐܠܗܐ ܐܢܝ ܩܘܠ̈ܐ ܕܝܗܒܐ ܠܗ ܩܕ ܡܘܢܫܝ ܠܗ ܒܣܗ. ܘܐܕܝܘܡ ܐܢ ܓܫܩܚ ܓܘ ܟܪܣܛܝܢܘܬܐ، ܐܢܝ 2000 ܫܢ̈ܐ ܡܫܝܚܐ ܐܬܐ ܠܗ، ܡܝܬ ܠܗ ܥܠ ܩܝܣܐ ܕܙܩܝܦܐ، ܩܝܡ ܠܗ ܡܢ ܓܘ ܕܡܝ̈ܬܐ، ܘܐܡܝܪܗ ܩܐ ܕܝܢ ܓܘ ܡܬܝ 24 ܘܓܘ ܡܪܩܘܣ 13 ܘܓܘ ܠܘܩܐ 21، ܐܡܝܪܗ ܩܐ ܕܝܢ ܩܕ ܐܢܐ ܒܬ ܐܬܢ ܡܢܕܪܫ، ܒܐܬܝܐ ܝܘܢ ܩܐ دينونة العالم. ܐܢܝ 2000 ܫܢ̈ܐ ܐܢܫ̈ܐ ܟܠܗ ܒܣܦܪܐ ܝܢܐ ܟܐ ܝܠܗ ܡܫܝܚܐ. ܠܐ ܡܫܝܚܐ ܐܡܝܪܗ ܒܬ ܐܬܢ، ܟܐ ܝܠܗ؟ ܚܙܚ ܠܐ ܝܠܗ ܒܐܬܝܐ. ܐܠܗܐ ܗܝܟ ܥܕܢܐ ܩܘܠܐ ܕܝܗ، وعود ܕܝܗ ܠܐ ܡܢܫܝ ܠܗܘܢ. ܗܝܟ ܥܕܢܐ. ܡܢܕܝ ܕܦܠܛ ܡܢ ܦܘܡܐ ܕܡܪܝܐ ܠܐ ܕܥܪ ܣܦܝܩܐ. ܟܠ ܒܢܝ̈ ܝܣܪܝܠ ܥܕܢܐ ܡܢ ܩܕܡ ܡܫܝܚܐ ܟܠܗ ܒܣܦܪܐ ܝܗܘܘ ܟܐ ܝܠܗ ܐܠܗܐ. ܟܐ ܝܠܗ ܐܠܗܐ؟ ܠܐ ܩܘܠ ܠܗ ܩܐ ܕܝܢ ܡܢ زرع ܕܐܒܪܗܡ ܒܬ ܡܩܡ ܚܕ مخلص، ܒܬ ܡܩܡ ܚܕ ܥܕܢܐ ܩܕ ܦܪܩ ܠܗܘܢ ܒܢܝ̈ ܝܣܪܝܠ. ܚܙܚ ܗܝܟ ܡܢܕܝ ܠܝܬܢ. ܐܝܢܐ ܐܬܐ ܠܗ ܥܕܢܐ، ܐܝܟ ܕܐܡܝܪܗ ܦܘܠܘܣ ܫܠܝܚܐ ܩܐ ܕܝܢ ܓܘ ܓܠܛܝܐ، ܓܘ ܓܠܛܝ̈ܐ، ܐܝܡܢ ܬܘܡܡ ܠܗ ܙܒܢܐ، ܒܐܡܪܐ ܫܘܕܪܗ ܐܠܗܐ ܠܒܪܘܢܗ، ܗܘܐ ܠܗ ܡܢ ܒܟܬܐ. ܐܗܐ ܡܘ ܝܠܗ ܡܥܢܝܘܗ؟ ܐܢܐ ܘܐܢܬ ܘܟܠܢ ܕܝܘܚ ܝܬܝܒܐ ܠܐܟܐ ܡܢܫܝܚ. ܐܝܢܐ ܐܠܗܐ لا ممكن ܝܠܗ ܕܡܢܫܐ. ܟܠ ܨܦܝܘܬܐ ܘܟܠ ܛܒܬܐ ܕܥܒܕܬ ܠܗ ܐܢܬ ܘܥܒܕܬ ܠܗ ܐܢܬ، ܐܘܦܢ ܥܒܪܝ ܫܢ̈ܐ ܐܠܗ، ܠܐ ܚܫܒܝܬܘܢ ܐܠܗܐ ܒܬ ܡܢܫܝ ܠܗ ܩܐ ܕܝܘܟܘܢ. ܐܠܗܐ ܒܬ ܦܪܥ ܠܘܟܘܢ ܩܐ ܕܝܗ. ܐܢ ܗܘܝܐ ܒܬܪ 10 ܫܢ̈ܐ، ܐܢ ܗܘܝܐ ܒܬܪ 20 ܫܢ̈ܐ، ܐܢ ܗܘܝܐ ܒܬܪ 30 ܫܢ̈ܐ ܘܙܘܕܐ. ܒܘܬ ܕܐܗܐ ܐܠܗܐ ܫܘܕܪܗ ܓܒܪܝܠ. ܓܒܪܝܠ ܕܝܠܗ ܐܝܟܠܐ ܩܡ ܥܪܫܐ ܕܐܠܗܐ، ܩܡ ܬܪܘܢܘܣ ܕܐܠܗܐ، ܩܡ throne ܕܐܠܗܐ ܐܝܟܠܐ. ܣܒܒ ܐܠܗܐ ܫܘܒܚܐ ܠܫܡܗ ܐܝܬܠܗ، ܠܐ ܡܨܢ ܐܡܪܢ ܚܕ ܡܢܝܢܐ، ܐܠܐ ܐܝܬܠܗ ܒܠܝܢ ܕܒܠܝܢ ܕܒܠܝܢ ܕܒܠܝܢ، ܟܡܐ ܕܐܡܪܝܬܘܢ ܠܝܬܢ قياس، ܕܡܠܐܟ̈ܐ ܝܥܒܕܝ ܠܗ ܚܠܡܬ. ܡܠܐܟ̈ܐ، ملائكة، ܕܝܥܒܕܝ ܚܠܡܬ ܩܐ ܐܠܗܐ. ܩܐ ܒܘܬ ܕܐܗܐ ܐܕܝܘܡ ܫܕܘܪܐ ܝܠܗ، ܡܥܢܝܐ ܫܒܬܐ ܕܥܒܪܗ، ܐܝܟ ܟܬܒ ܠܗ ܠܘܩܐ ܩܐ ܕܝܢ، ܫܘܕܪܗ ܡܠܐܟܐ ܓܒܪܝܠ ܟܣ ܚܕ ܐܢܫܐ ܣܒܐ ܕܝܗܘܐ ܟܗܢܐ ܕܝܗܘܕܝ̈ܐ، ܫܡܗ ܝܗܘܐ ܙܟܪܝܐ، زكريا، ܫܡܐ ܕܒܟܬܗ ܝܗܘܐ ܐܠܝܫܒܥ. 80 ܫܢ̈ܐ ܙܘܕܐ ܒܨܘܪܐ ܗܘܝ ܗܘܘ ܨܠܘܝܐ ܨܠܘܬܐ، ܠܝܬ ܗܘܐ ܠܗܘܢ ܝܠ̈ܐ. ممكن ܐܚܢܢ ܐܢ ܚܕܐ ܒܟܬܐ ܝܢ ܚܕ ܓܒܪܐ ܓܒܝܪܐ ܝܢܐ، ܓܗܠܐ ܝܢܐ ܘܠܐ ܩܡ ܗܘܝ ܠܗܘܢ ܝܠ̈ܐ، ܬܪܝ ܫܢ̈ܐ ܒܛܠܒܝ ܡܢ ܥܕܬܐ، ܨܠܝ، ܛܦܝ ܦܘܢܕ̈ܐ ܩܐ ܕܝܗ، ܕܐܙܠܝ ܠܥܘܡܪ̈ܢܐ ܒܨܠܝ ܨܠܘܬܐ، ܚܙܐ ܠܗܘܢ ܒܬܪ ܬܪܝ ܫܢ̈ܐ ܬܠܬ ܫܢ̈ܐ ܠܐ ܩܡ ܗܘܝ ܠܗܘܢ ܝܠ̈ܐ، ܝܐܡܪܝ ܗܝܒܝܢ ܦܪܩ ܠܗ. ܡܘ ܒܐܙܠܚ؟ ܒܐܙܠܚ ܠܕܟܬܘܪ̈ܐ ܩܕ ܥܒܕܝ ܠܢ زرع. ܐܝܢܐ ܚܙܝܡܘܢ ܙܟܪܝܐ ܘܚܙܝܡܘܢ ܐܠܝܫܒܥ، 80 ܫܢ̈ܐ ܨܠܘܬܝܗܝ ܝܗܘܐ ܩܐ ܐܠܗܐ. ܘܐܝܟ ܕܐܡܝܪܝ ܓܘ Stockholm، ܗܝ ܫܡܥܐ ܕܝܗܘܐ ܛܘܦܝܐ ܕܫܡܥ ܠܗ، ܐܝܢܐ إيمان ܕܝܗܘܐ ܓܘ ܠܒܝܗܝ ܗܝܟ ܥܕܢܐ ܠܐ ܫܘܚܠܦ ܠܗ. ܘܛܘܒܐ ܗܘ إيمان، ܗܝ faith، ܗܝ ܗܝܡܢܘܬܐ ܕܐܝܬܢ ܓܘ ܝܗܘܕܝ̈ܐ، ܛܘܒܐ ܕܗܘܝܐ ܗܘܐ ܓܘܢ. So ܟܠܝ ܠܗܘܢ. ܣܒܒ ܐܠܗܐ ܐܡܝܪܐ ܝܠܗ ܠܐ ܡܢܫܝܢܘܟ. ܘܐܠܗܐ ܬܘܡܡ ܠܗ ܩܘܠܗ. ܫܘܕܪܗ ܡܠܐܟܐ ܓܒܪܝܠ ܩܐ ܙܟܪܝܐ، ܟܠܢ ܒܝܕܥܝܐ ܝܘܚ، ܐܡܝܪܗ ܒܬ ܗܘܝ ܠܘܟ ܒܪܘܢܐ. ܘܙܟܪܝܐ ܒܒܘܗ ܠܐ ܝܠܗ ܗܡܘܢܐ ܒܚܦܨܠܗ، ܣܒܒ ܒܚܙܝܐ ܝܠܗ ܓܢܗ، ܝܥܢܝ imagine، ܐܢܐ ܝܘܢ 80 ܫܢ̈ܐ، ܒܥܐ ܐܡܪ ܙܟܪܝܐ ܩܐ ܡܠܐܟܐ، ܐܢܐ 80 ܫܢ̈ܐ ܝܘܢ، ܒܟܬܝ ܕܘܠܗ ܣܘܬܐ، 80 ܫܢ̈ܐ، ܙܘܕܐ ܒܨܘܪܐ، ܒܠܟܐ 90 ܫܢ̈ܐ. ܝܥܢܝ ܐܕܝܘܡ أطباء scientifically ܗܡܙܡܚ، ܐܢ ܐܙܠܝܬܘܢ ܠܕܟܬܘܪ، ܚܕܐ ܒܟܬܐ ܕܝܠܗ 40 ܫܢ̈ܐ، 45، 50، ܕܟܬܘܪ ܒܐܡܪ ܪܒܐ ܙܚܡܬ ܝܠܗ ܩܕ ܐܗܐ ܒܟܬܐ ܐܚܪܢܐ ܡܝܬܝܐ ܝܠ̈ܐ ܙܥܘܪ̈ܐ. ܘܟܠܢ ܒܝܕܥܝܐ ܝܘܚ scientifically أطباء ܗܡܙܡܝ ܗܕܟܐ. ܐܝܢܐ ܟܠ ܡܢܕܝ ܕܝܠܗ ܙܚܡܬ ومستحيل ܠܓܒܐ ܕܒܪܢܫܐ، ܠܓܒܐ ܕܐܠܗܐ ܝܠܗ ܪܒܐ ܗܣܢܝ. ܟܠ علماء ܕܕܘܢܝܐ ܐܕܝܘܡ ܓܡܥܬ ܠܗܘܢ ܡܢ ܕܟܬܘܪ̈ܐ، ܐܡܪܬ ܩܕ ܬܡܝ ܚܕܐ ܒܟܬܐ ܕܝܠܗ 80 ܫܢ̈ܐ ܝܢ 90 ܫܢ̈ܐ ܫܒܘܩ ܡܝܬܝܐ ܝܠ̈ܐ ܙܥܘܪ̈ܐ. ܟܠܗ ܒܐܡܪܝ ܓܚܟܝܬܘܢ ܒܝܢ، ܐܗܐ ܡܢܕܝ مستحيل ܗܘܐ. ܐܝܢܐ ܐܠܗܐ ܟܐ ܡܚܙܐ ܚܝܠܗ ܘܡܘܚܙܐ ܠܗ ܚܝܠܗ ܘܓܢܒܪܘܬܗ ܡܢ ܚܕ ܡܪܒܥܐ، ܡܢ ܚܕܐ ܟܝܣܐ ܕܝܗܘܐ ܒܪܙܬܐ ܟܠ ܟܠܢܐܝܬ، ܐܠܗܐ ܡܘܩܡ ܠܗ زرع ܡܢ ܓܘܗ. ܡܘܩܡ ܠܗ ܒܪܘܢܐ ܩܐ ܙܟܪܝܐ. ܡܘܩܡ ܠܗ ܝܘܚܢܢ ܡܥܡܕܢܐ. ܘܒܪܐ ܠܗ ܡܢ ܝܡܐ ܣܒܬܐ. ܘܗܘ ܝܗܘܐ ܐܚܟܝ ܩܕ ܥܒܕ ܗܘܐ تمهيد، ܩܕ ܥܒܕ ܗܘܐ preparation، ܗܕܪܬܐ ܩܐ ܒܪܘܢܐ ܕܐܠܗܐ ܩܕ ܐܬܝ ܗܘܐ. ܩܕ ܐܙܠ ܡܟܪܙ، ܗܐ ܒܐܬܝܐ ܝܠܗ ܚܕ ܡܢ ܒܬܪ ܡܢܝ ܕܝܠܗ ܒܘܫ ܚܝܠܢܐ ܡܢܝ، ܡܢ ܩܕܡ ܕܝܝ ܝܠܗ. ܐܡܝܪܗ ܝܘܚܢܢ. ܩܡܘ ܡܢ ܩܕܡ ܕܝܝ ܐܡܝܪܗ؟ ܣܒܒ ܕܐܟܝ ܕܐܡܪܐ ܝܘܚܢܢ ܡܢ ܩܕܡ ܕܝܝ؟ ܣܒܒ ܐܢܬ ܓܘܪܐ ܝܘܬ ܡܢ ܡܪܢ ܒܫܢ̈ܐ، ܐܫܬܐ ܝܪ̈ܚܐ ܐܢܬ ܓܘܪܐ ܝܘܬ ܡܢ ܡܫܝܚܐ. ܕܐܟܝ ܕܐܡܪܐ ܡܢ ܩܕܡ ܡܢܝ ܝܠܗ؟ ܝܘܚܢܢ ܒܥܐ ܐܡܪ لاهوتياً، theologically ܒܥܝܢ ܗܡܙܡܢ ܩܐ ܕܝܘܟܘܢ، ܡܪܢ ܝܫܘܥ ܡܫܝܚܐ ܒܐܠܗܘܬܗ ܝܠܗ أزلي، ܝܠܗ ܡܢ عالم، ܝܠܗ ܡܢ ܒܒܗ ܒܐܠܗܘܬܗ، ܐܝܢܐ ܗܕܝܐ ܒܐܢܫܘܬܗ ܝܠܗ ܙܥܘܪܐ ܡܢܝ ܐܫܬܐ ܝܪ̈ܚܐ. ܩܐ ܒܘܬ ܕܐܗܐ ܒܚܙܝܐ ܝܘܚ ܐܕܝܘܡ ܗܪ ܗܘ ܡܠܐܟܐ ܐܬܐ ܠܗ ܠܟܣ ܙܟܪܝܐ، ܐܕܝܘܡ ܒܐܬܝܐ ܝܠܗ ܠܟܣ ܚܕܐ ܒܪܬܐ، ܟܠܢ ܝܕܥܚ ܠܗ، ܟܠܢ ܫܡܝܥܐ ܝܘܚ ܒܣܗ. ܪܒܐ ܡܢܘܟܘܢ ܟܐ ܨܠܝܬܘܢ ܨܠܘܬܐ ܩܐ ܕܝܗ، ܪܒܐ ܡܢܘܟܘܢ ܟܐ ܥܒܕܝܬܘܢ ܕܘܟܪܢܐ ܕܝܗ، ܘܟܠܘܟܘܢ ܒܝܕܥܝܐ ܝܬܘܢ ܐܗܐ ܒܪܬܐ ܡܢܝ ܝܠܗ. ܚܕܐ ܒܪܬܐ ܓܘ 14 ܫܢ̈ܐ ܒܠܟܐ ܙܘܕܐ ܒܨܘܪܐ ܕܝܠܗ ܡܪܬܝ ܡܪܝܡ، ܕܝܠܗ ܡܪܝܡ ܒܬܘܠܬܐ ܩܕܝܫܬܐ. ܕܐܟܝ ܡܠܐܟܐ ܒܐܬܝܐ ܝܠܗ ܠܟܣܠܗ؟ ܐܝܢܐ ܥܓܘܒܐ ܝܘܚ ܐܝܡܢ ܒܚܙܝܐ ܝܘܚ ܗܪ ܠܘܩܐ ܡܢܕܪܫ ܒܟܬܒܐ ܝܠܗ ܩܐ ܕܝܢ، ܒܐܡܪܐ ܝܠܗ ܒܝܪܚܐ ܕܐܫܬܐ ܦܝܫܠܗ ܫܘܕܪܐ ܡܠܐܟܐ ܓܒܪܐܝܠ ܠܓܠܝܠܐ ܠܡܕܝܢܬܐ ܕܢܨܪܬ. ممكن ܚܕܟܡܐ ܡܢܢ ܐܝܡܢ ܕܩܪܝ ܚܫܒܝ ܩܕ ܐܝܡܢ ܕܗܡܙܘܡܐ ܝܘܚ ܒܣ ܕܝܪܚܐ ܕܐܫܬܐ، ܗܡܙܘܡܐ ܝܘܚ ܒܣ ܕܝܪܚܐ ܕܝܘܢܝ، ܐܝܟ ܕܐܡܪܝܬܘܢ June. ܗܘ ܠܐ ܝܠܗ ܝܪܚܐ ܕܐܫܬܐ ܝܢ ܝܪܚܐ ܕܐܫܬܐ، حزيران. ܝܪܚܐ ܕܐܫܬܐ ܐܝܡܢ ܕܗܡܙܘܡܐ ܝܠܗ ܠܘܩܐ ܝܥܢܝ ܡܥܢܝܐ ܐܫܬܐ ܝܪ̈ܚܐ ܡܢ ܒܬܪ ܒܛܢܐ، ܒܛܝܢܘܬܐ ܕܐܠܝܫܒܥ، ܕܝܠܗ ܚܕܟܡܐ ܝܐܡܪܝ ܝܠܗ ܚܠܬܐ ܕܡܪܬܝ ܡܪܝܡ. ܡܢ ܒܬܪ ܗܕܟ ܐܫܬܐ ܝܪ̈ܚܐ ܒܐܬܝܐ ܝܠܗ ܗܝܓܗ ܡܠܐܟܐ ܓܒܪܐܝܠ ܟܣ ܡܪܬܝ ܡܪܝܡ. ܚܕܐ ܒܪܬܐ ܙܥܘܪܬܐ، 14 ܫܢ̈ܐ ܒܠܟܐ ܐܝܟ ܕܐܡܝܪܝ، 15 ܫܢ̈ܐ. ܘܐܝܡܢ ܒܚܙܝܐ ܝܘܚ ܒܐܡܪܐ ܐܝܟܐ ܐܬܐ ܠܗ ܡܠܐܟܐ، ܐܬܐ ܠܗ ܠܡܕܝܢܬܐ ܕܢܨܪܬ. ܝܕܥܝܬܘܢ ناصرة، ܡܕܝܢܬܐ ܕܢܨܪܬ ܝܠܗ ܚܕܐ ܡܕܝܢܬܐ ܠܐ ܩܪܚ ܒܣܗ ܠܐ ܓܘ عهد القديم، ܠܐ ܓܘ ܐܘܪܝܬܐ ܒܩܪܚ ܒܣܗ Old Testament، ܝܢ Gamla Testamentet ܐܝܟ ܕܐܡܪܝܬܘܢ، ܘܠܐ ܓܘ عهد الجديد. ܐܚܟܝ ܐܝܟ ܠܐܟܐ ܒܬ ܡܫܟܚܚ ܠܗ ܫܡܐ ܕܢܨܪܬ ܠܝܬܢ. ܣܒܒ ܝܗܘܐ ܚܕܐ ܡܕܝܢܬܐ ܪܒܐ ܟܘܦܬܐ، ܚܕܐ ܡܕܝܢܬܐ ܪܒܐ ܡܘܣܠܝܬܐ، ܗܝܟ ܚܕ ܠܐ ܓܫܩ ܗܘܐ ܒܝܗ. ܐܝܢܐ ܐܠܗܐ ܐܝܡܢ ܕܐܬܐ ܫܘܒܚܐ ܠܫܡܗ ܒܐܠܗܘܬܗ ܒܓܢܒܪܘܬܗ ܝܨܠܐ ܠتواضع، ܝܨܠܐ ܠhumbleness، ܝܨܠܐ ܠܡܟܝܟܘܬܐ. ܠܐ ܐܬܐ ܠܗ ܠܚܕܐ ܒܪܬܐ ܕܝܗܘܐ ܓܘ ܐܘܪܫܠܡ، ܐܠܐ ܐܬܐ ܠܗ ܠܚܕܐ ܒܪܬܐ ܕܝܗܘܐ ܡܢ ܡܕܝܢܬܐ ܕܢܨܪܬ. ܩܕ ܡܢ ܡܕܝܢܬܐ ܕܢܨܪܬ ܕܝܠܗ ܟܘܦܬܐ، ܡܢ ܚܕܐ ܒܪܬܐ ܕܝܠܗ ܙܥܘܪܬܐ ܕܝܠܗ 14 ܫܢ̈ܐ، ܕܒܠܟܐ ܒܒܗ ܡܝܬܐ ܝܠܗ، ܝܡܗ ܡܝܬܐ ܝܠܗ، ܡܘܛܠܒܬܐ ܝܗܘܐ ܩܐ ܚܕ ܐܢܫܐ ܝܘܣܦ، ܗܝܟ ܚܕ ܠܐ ܝܕܥ ܠܗ، ܚܕܐ ܒܪܬܐ ܦܩܝܪܬܐ ܕܝܠܗ ܡܪܬܝ ܡܪܝܡ، ܒܚܝܐ ܓܘ ܗܝܟܠܐ ܕܐܠܗܐ، ܨܠܘܝܐ ܨܠܘܬܐ 24 ܣܥܬ̈ܐ، ܡܢ ܕܐܗܐ ܒܪܬܐ ܙܥܘܪܬܐ، ܠܐ ܡܢ ܒܪܬܐ ܕܡܠܟ̈ܐ، ܐܠܐ ܡܢ ܕܐܗܐ ܒܪܬܐ ܙܥܘܪܬܐ ܕܝܠܗ ܡܟܝܟܬܐ، ܡܘܝܐ ܠܗ ܐܠܗܐ ܩܕ ܡܩܝܡ ܡܢ ܙܪܥܐ ܕܝܗ ܚܕ ܒܪܘܢܐ. ܗܘ ܒܪܘܢܐ ܕܝܘܚ ܒܣܓܕܗ. ܘܗܘ ܒܪܘܢܐ ܕܡܪܬܝ ܡܪܝܡ ܙܐ ܟܐ ܣܓܕܐ ܠܗ. ܘܕܝܠܗ مخلص ܕܡܪܬܝ ܡܪܝܡ ܘܕܝܝ ܘܕܝܘܟܘܢ، ܗܢܐ ܘܕܝܢ ܝܠܗ ܡܫܝܚܐ ܒܪܘܢܐ ܕܐܠܗܐ ܚܝܐ. ܠܐ ܡܘܝܐ ܠܗ ܡܢ ܒܪܬܐ ܕܡܠܟ̈ܐ. ܐܕܝܘܡ ܪܒܐ ܡܢܢ، ܐܢ ܗܡܙܡܢ ܐܝܟ ܐܬܘܪ̈ܝܐ، ܐܝܡܢ ܚܕܐ ܟܠܦܬ ܒܥܝܐ ܐܙܠܝ ܛܠܒܝ ܚܕܐ ܒܪܬܐ، ܒܐܡܪܝ: ܐܡܢܗ ܒܪܬܐ ܒܥܝܬ ܛܠܒܬ ܒܪܘܢܝ؟ ܐܡܪܝ: ܒܒܝ ܦܠܢ ܒܥܝܢ ܛܠܒܢܗ. ܝܢ ܒܪܬ ܡܢܝ ܝܠܗ ܐܝܐ؟ ܦܠܢ ܐܘܓܓ ܝܠܗ. ܐܘܗܘ، ܐܝܐ ܐܘܓܓ ܪܒܐ ܟܘܦܐ ܝܢܐ ܒܪܘܢܝ، ܐܢܬ ܡܘ ܒܚܫܐ ܛܠܒܐ ܒܪܬܐ ܡܢ ܕܐܝܐ؟ ܡܢܝ ܝܕܥ ܠܗ ܐܝܐ ܐܘܓܓ؟ ܡܢܝ ܝܕܥ ܠܗ ܐܝܐ ܡܠܬ؟ ܐܚܢܢ ܐܝܟ بشر ܓܫܩܚ ܠܗܘܢ ܐܗܐ ܡܢܕܝ، ܐܝܢܐ ܐܠܗܐ ܠܐ ܓܫܩ ܗܕܟܐ. ܐܠܗܐ ܡܢ تواضع ܕܡܪܬܝ ܡܪܝܡ، ܡܢ ܡܟܝܟܘܬܐ ܕܡܪܬܝ ܡܪܝܡ، ܚܙܝܡܘܢ ܡܘ ܥܒܝܕܐ ܠܗ، ܗܝ ܒܪܬܐ ܕܗܝܟ ܚܕ ܠܐ ܝܕܥ ܗܘܐ ܠܗ، ܗܝܟ ܚܕ ܠܐ ܝܕܥ ܗܘܐ ܠܗ. ܚܙܝܡܘܢ ܐܕܝܘܡ ملايين ܕܐܢܫ̈ܐ ܝܨܠܝ ܨܠܘܬܐ ܩܐ ܕܝܗ. ܝܘܣܦ، ܛܠܝܒܐ ܕܝܗ، ܡܢܝ ܝܕܥ ܒܣܗ؟ ܗܝܟ ܚܕ ܠܐ ܝܕܥ ܒܣܗ. ܐܝܢܐ ܚܙܝܡܘܢ ܕܟܪܐ ܕܝܗ ܝܠܗ ܗܡܫܐ ܓܘ ܟܬܒܐ ܩܕܝܫܐ. ܡܪܝܡ ܡܓܕܠܝܬܐ، ܐܕܝ ܩܪܚ ܒܣܗ ܕܝܗܘܐ زانية، ܕܝܗܘܐ prostitute، ܕܝܗܘܐ ܚܕܐ ܒܟܬܐ ܠܐ ܨܦܝܝ، ܡܫܝܚܐ ܩܡ ܦܚܠ ܠܗ ܘܐܡܝܪܗ ܕܟܪܗ ܒܬ ܦܐܫ ܥܒܝܕܐ ܗܡܫܐ. ܐܠܗܐ ܠܕܐܢܝ ܓܫܩ ܡܘܚܒ̈ܝ. ܡܢ ܕܐܢܝ ܝܡܩܡ، ܡܢ ܙܒܠܐ ܝܡܩܡ ܠܗܘܢ ܐܢܫ̈ܐ، ܥܒܕ ܠܗܘܢ ܓܢܒܪ̈ܐ. ܩܕ ܐܢܬ ܦܝܫܬ ܡܘܪܡܐ ܓܪܓ ܦܝܫܬ ܡܘܟܦܐ. ܩܕ ܟܠܢ ܐܢ ܒܥܝܚ ܦܝܫܚ ܡܘܪܡܐ ܓܪܓ ܗܘܚ ܨܠܚ، ܓܪܓ ܟܦܚ ܩܕ ܦܝܫܚ ܡܘܪܡܐ ܒܐܠܗܐ، ܠܐ ܒܒܪܢܫܐ. ممكن ܒܪܢܫܐ ܒܬ ܡܪܡܝ ܩܐ ܕܝܝ، ܐܝܢܐ ܙܒܢܢܐܝܬ ܝܠܗ، وقتي ܝܠܗ ܐܗܐ ܡܢܕܝ، temporary ܝܠܗ. ܒܬ ܬܠܩ ܗܘ ܪܡܘܬܘܟ، ܗܘ ܫܘܗܪܘܟ، ܒܬ ܢܦܠܚ، ܒܬ ܐܙܠܚ. ܐܝܢܐ ܐܝܡܢ ܕܐܠܗܐ ܡܪܡ ܠܗ ܚܕ ܒܪܢܫܐ، ܟܠܗ ܕܘܢܝܐ ܟܠܝܐ ܕܪܩܘܒܠ ܕܝܗ، ܗܘ ܒܪܢܫܐ ܠܐ ܢܦܠ. ܐܢ ܐܠܗܐ ܥܡܝ ܝܠܗ، ܡܢ ܡܢܝ ܒܙܕܥܢ؟ ܡܘ ܒܬ ܥܒܕ ܠܝ ܒܪܢܫܐ؟ ܒܐܡܪܐ ܝܠܗ ܟܬܒܐ ܩܕܝܫܐ ܩܐ ܕܝܢ. So ܒܐܬܝܐ ܝܠܗ ܟܣ ܕܐܗܐ ܒܪܬܐ، ܐܝܟ ܕܐܡܝܪܝ، 14 ܫܢ̈ܐ. ܝܥܢܝ ܐܕܝܘܡ، ܗܠܒܬ ܒܢܬ̈ܐ ܕܐܕܝܘܡ، ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܐܕܝܘܡ 14 ܫܢ̈ܐ، ما شاء الله، ܝܗܘܐ ܐܝܟ ܕܐܢ ܒܟܬܬ̈ܐ ܕܝܢ ܕܝܗܘܐ ܓܘ 50 ܫܢ̈ܐ. ܣܒܒ ܟܠ ܡܢܕܝ ܝܕܥܐ. ܐܕܝܘܡ ܟܠ ܡܢܕܝ ܝܕܥܐ ܒܪܬܐ ܕܝܠܗ 14 ܫܢ̈ܐ. ܡܢ technology، ܡܢ ܝܘܠܦܢܐ، ܡܢ education، ܡܢ ܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ، ܟܠ ܡܢܕܝ ܒܝܕܥܝܐ ܝܠܗ. ܐܝܢܐ ܡܪܬܝ ܡܪܝܡ، ܨܠܘܬܗ ܡܛܝ ܩܐ ܟܠܢ، ܡܘ ܝܕܥܐ ܡܣܟܢܬܐ؟ 24 ܣܥܬ̈ܐ ܝܠܗ ܓܘ ܗܝܟܠܐ ܨܠܘܝܐ ܨܠܘܬܐ، ܡܘ ܝܕܥܐ؟ ܩܐ ܒܘܬ ܕܐܝܡܢ ܕܝܠܗ ܡܠܐܟܐ ܐܡܪܐ ܩܐ ܕܝܗ، you know، ܒܬ ܒܛܢܬ. ܒܬ ܒܛܢܢ، ܗܝ ܡܛܠܒܬܐ ܝܠܗ، ܗܝ ܒܬ ܒܛܢܬ، ܡܪܬܝ ܡܪܝܡ. ܡܪܝܡ، ܒܬ ܩܒܠܬ ܒܛܢܐ ܐܬܝ، ܒܬ ܗܨܠܬ ܒܪܘܢܐ، ܒܬ ܩܪܝܬ ܠܗ ܫܡܗ ܝܫܘܥ. ܠܐ ܐܡܝܪܗ ܒܬ ܩܪܝܬܘܢ ܠܗ ܫܡܗ. ܐܢܬ، ܡܪܝܡ، ܐܢܬ ܒܬ ܩܪܝܬ ܠܗ ܫܡܗ ܝܫܘܥ. So، ܡܢ ܗܩܘܬܐ ܕܡܪܬܝ ܡܪܝܡ ܝܗܘܐ، ܡܣܟܢܬܐ ܒܪܬܐ 14 ܫܢ̈ܐ، imagine 2000 ܫܢ̈ܐ ܡܢ ܩܕܡ ܐܕܝܐ. ܒܢܬ̈ܐ ܦܫܝܛܐ ܝܗܘܐ، ܦܫܝܛܐ. ܐܡܪܐ ܝܠܗ ܩܐ ܡܠܐܟܐ، ܚܕ دقيقة ܓܒܪܝܠ، ܐܢܐ ܡܛܠܒܬܐ ܝܘܢ ܗܐ، ܐܝܢܐ ܐܢܐ ܠܐ ܝܘܢ ܓܒܝܪܬܐ. ܘܐܢܬ ܐܗܐ ܡܢܕܝ ܕܒܛܠܒܐ ܝܘܬ ܡܢܝ، ܐܠܗܐ ܒܛܠܒܐ ܝܠܗ ܡܢܝ، ܩܕ ܐܢܐ ܒܛܢܢ، ܐܢܬ ܝܕܥܬ ܡܘܕܝ ܝܠܗ consequences ܕܝܗ، عواقب ܕܝܗ ܝܕܥܬ ܡܘܕܝ ܝܠܗ. ܓܒܪܝܠ ܡܠܐܟܐ، ܒܝܕܥܝܐ ܝܘܬ ܩܕ ܝܗܘܕܝ̈ܐ ܡܘ ܒܬ ܥܒܕܝ ܒܝܝ، ܡܟܠܝ ܠܝ، ܒܪܓܡܝ ܠܝ، ܒܬ ܩܛܠܝ ܠܝ، ܐܝܟ ܕܝܠܗ ܓܘ ܐܣܠܡ. ܐܢ ܚܕܐ ܒܟܬܐ ܒܪܬܐ ܠܐ ܝܠܗ ܓܒܝܪܬܐ ܘܚܙܝ ܠܗ حامل، ܩܛܠܝ ܠܗ. ܐܘܦ ܝܗܘܕܝ̈ܐ ܗܘ ܡܢܕܝ ܝܠܗ، ܣܒܒ ܐܘܦ ܐܣܠܡ ܫܩܝܠܐ ܝܠܗ ܡܢ ܝܗܘܕܝܘܬܐ. ܐܢܐ ܕܐܟܝ ܒܛܢܢ، ܕܐܟܝ ܗܘܝܢ حامل؟ ܣܒܒ ܐܢܐ ܐܢܫ̈ܐ ܠܐ ܝܕܥܝ ܠܝ، ܠܐ ܝܘܢ ܓܒܝܪܬܐ. So، ܡܠܐܟܐ ܓܒܪܝܠ ܒܥܐ ܦܬܚ ܠܗ ܡܘܚܐ ܕܡܪܬܝ ܡܪܝܡ. ܒܥܐ ܦܬܚ ܠܗ ܡܘܚܗ ܪܘܚܢܐܝܬ، ܩܕ ܡܦܪܡ ܠܗ ܫܡܗ ܡܪܬܝ ܡܪܝܡ، ܫܡܗ ܡܪܝܡ. حمل ܕܝܟܝ، pregnancy ܕܝܟܝ، ܠܐ ܗܘܐ ܐܝܟ ܕܐܢܬ ܒܚܫܒܐ ܝܘܬ، ܒܝܠ ܓܒܪܐ ܒܝܠ ܒܟܬܐ، ܠܐ، ܗܘ ܠܐ ܗܘܐ. ܐܠܐ ܚܝܠܐ ܕܥܠܝܐ ܒܬ ܨܠܐ. ܪܘܚܐ ܕܩܘܕܫܐ ܒܬ ܨܠܐ ܥܠܟܝ ܡܪܝܡ. ܐܢܬ ܠܐ ܒܛܢܬ ܡܢ ܒܪܢܫܐ. ܪܘܚܐ ܕܩܘܕܫܐ ܒܬ ܬܪܨ ܓܘ ܡܪܒܥܐ ܕܝܟܝ، ܓܘ رحم ܕܝܟܝ، ܓܘ womb ܕܝܟܝ، ܒܬ ܬܪܨ ܚܕ ܥܘܠܐ، ܒܬ ܬܪܨ ܚܕ جنين، ܒܬ ܬܪܨ ܚܕ fetus. ܘܗܘ ܒܬ ܗܘܐ ܐܢܫܘܬܐ ܕܐܠܗܘܬܐ، ܐܢܫܘܬܐ ܕالكلمة، ܐܢܫܘܬܐ ܒܬ ܗܘܐ ܚܘܝܕܐ، ܗܘ ܕناسوت ولاهوت ܒܬ ܓܡܥܝ، ܒܬ ܚܝܕܝ ܡܢ ܐܘܕܠܐ ܓܘ رحم ܕܝܟܝ ܡܪܬܝ ܡܪܝܡ. So ܡܪܝܡ ܐܝܡܢ ܕܒܫܡܥܐ ܝܠܗ ܐܢܐ ܗܡܙܡܢ̈ܐ ܡܢ ܡܠܐܟܐ ܓܒܪܝܠ، ܦܪܡܘܝܐ ܝܠܗ، ܘܛܘܒܐ ܥܠܘܗ، ܦܪܡܘܝܐ ܝܠܗ ܩܕ ܐܗܐ ܡܢܕܝ ܕܝܠܗ ܒܛܠܒܗ ܡܢܝ ܡܠܐܟܐ، ܠܐ ܝܠܗ ܚܕ ܡܢܕܝ ܐܪܥܢܝܐ، ܠܐ ܝܠܗ بشري، ܠܐ ܝܠܗ ܡܢ ܒܪܢܫܐ، ܝܠܗ ܡܢ خالق. So ܒܕܝܪܐ ܝܠܗ ܓܘ ܕܐܗܐ تواضع ܕܝܗ. ܐܡܪܐ ܝܠܗ ܩܐ ܓܒܪܝܠ ܡܠܐܟܐ ܡܢ ܒܬܪ ܕܝܠܗ ܐܡܪܗ ܕܐܟܝ ܒܬ ܗܘܐ ܟܠ ܡܢܕܝ، ܐܡܪܐ ܝܠܗ ܩܐ ܕܝܗ: ܐܢܐ ܝܘܢ أمة الرب، ܐܢܐ ܝܘܢ ܚܕܡܬܐ ܕܡܪܝܐ. ܐܢܐ ܝܘܢ ܚܕܡܬܐ ܕܡܪܝܐ. ܚܙܝܡܘܢ، ܐܢܐ ܝܘܢ ܡܘܕܝ؟ ܚܕܡܬܐ ܕܡܪܝܐ. ܗܘ ܡܢܕܝ ܕܩܡ ܐܡܪܬ ܠܗ ܐܢܬ ܩܐ ܕܝܝ، ܐܢܐ ܩܒܘܠܐ ܝܘܢ. ܐܢܐ ܝܘܢ ܚܕܡܬܐ ܕܡܪܝܐ. ܘܓܘ ܕܡܢܐ ܐܗܘܠ ܩܡ ܡܬܒܐ ܠܗ ܓܢܗ ܡܪܬܝ ܡܪܝܡ. ܚܙܝܡܘܢ، ܒܪܬܐ 14 ܫܢ̈ܐ، ܠܐ ܒܒܐ ܠܐ ܝܡܐ. ܘܒܝܕܥܝܐ ܝܠܗ ܐܝܢ ܡܛܠܒܬܐ ܝܠܗ. ܒܝܕܥܝܐ ܝܠܗ ܩܕ ܒܬܪ ܚܕ ܐܪܒܥܐ ܝܪ̈ܚܐ، ܚܡܫܐ ܝܪ̈ܚܐ، ܐܫܬܐ ܝܪ̈ܚܐ، ܐܝܟ ܥܝܕܐ، ܟܣܗ ܒܬ ܦܫܛܐ ܠܩܕܡܐ. ܐܝܢܐ ܠܐ ܝܠܗ ܓܒܝܪܬܐ. ܐܝܢܐ ܟܠܗ ܡܘܬܒܐ ܠܗ ܠܚܕܐ ܦܬܐ. ܠܐ ܙܕܘܥܬܐ، ܠܐ fear، ܙܕܘܥܬܐ ܡܢ ܒܪܢܫܐ، ܐܠܐ ܙܕܘܥܬܐ ܡܢ ܐܠܗܐ. ܣܒܒ ܗܘܡܢܗ ܩܕ ܗܘ ܡܢܕܝ ܕܩܡ ܐܡܪ ܠܗ ܡܠܐܟܐ ܓܒܪܝܠ ܩܐ ܕܝܗ، ܗܘ ܐܠܗܐ ܕܒܥܐ ܐܕܝܘܡ ܫܩܠ ܡܢ ܒܣܪܐ ܘܕܡܐ ܕܡܪܝܡ، ܒܥܐ ܫܩܠ ܐܢܫܘܬܐ ܩܐ ܓܢܗ، ܗܘ ܐܠܗܐ ܒܬ ܦܪܩ ܩܐ ܡܪܬܝ ܡܪܝܡ ܡܢ ܟܠ عواقب ܕܐܬܝ ܐܠܗ. So ܐܚܢܢ ܠܕܗܘ ܐܠܗܐ ܗܡܙܘܡܐ ܝܘܚ ܩܐ ܕܝܘܟܘܢ. ܗܘ ܐܠܗܐ ܐܬܐ ܠܗ ܕܗܘܐ ܠܗ ܡܢ ܡܪܝܡ ܕܝܘܚ ܒܩܪܝܗ ܝܫܘܥ، ܝܥܢܝ مخلص. ܗܘ ܐܠܗܐ ܕܐܚܬܘܢ ܗܘܡܢܐ ܝܬܘܢ ܒܝܗ. ܝܐ ܪܒ، ܐܢ ܒܩܪܚ ܠܗ ܓܢܢ، ܐܢ ܥܠܡܐ ܐܕܝܘܡ ܒܩܪ ܠܗ ܓܢܗ، ܐܚܢܢ ܗܡܘܢܐ ܝܘܚ ܩܕ ܒܡܪܢ ܝܫܘܥ ܡܫܝܚܐ ܗܘ ܡܢܕܝ ܛܠܒ ܠܗ ܐܠܗܐ ܡܢܢ ܩܕ ܥܒܕܚ ܠܗ، ܗܡܘܢܐ ܝܘܚ ܩܕ ܐܠܗܐ ܒܬ ܦܪܩ ܠܢ ܡܢ ܟܠ عواقب ܕܐܬܝ ܐܠܢ، ܝܢ ܠܐ ܝܘܚ ܗܡܘܢܐ؟ ܗܡܘܢܐ ܝܘܚ ܐܝܟ ܡܪܬܝ ܡܪܝܡ ܝܢ ܠܐ ܝܘܚ ܗܡܘܢܐ؟ ܐܚܢܢ ܐܕܝܘܡ ܕܝܘܚ ܒܚܝܐ ܓܘ ܕܐܗܐ ܥܠܡܐ، ܪܒܐ ܡܢ ܡܢܕܝܢ̈ܐ ܙܕܥܚ ܡܢܝܗܝ. ܪܒܐ ܡܢ ܡܢܕܝܢ̈ܐ. ܐܕܝܘܡ ܐܝܟ ܕܐܢܐ ܪܒܐ ܓܗ̈ܐ ܡܘܟܪܙܐ ܝܘܢ ܐܡܝܪܢ، ܐܡܪܚ ܒܢܘܢܘܟܘܢ ܡܝܡܘܢ ܝܠܗܘܢ ܒܥܝܚ ܥܒܕܚ ܠܗܘܢ ܩܪܘܝܐ، ܗܘܒܕܝܩܢܐ، ܫܡܫ̈ܐ. ܗܘܝ ܟܗܢ̈ܐ، ܗܘܝ ܐܦܣܩܘܦ̈ܐ، ܥܠܢ̈ܐ ܓܘ ܥܕܬܐ، ܣܒܒ ܣܢܝܩ̈ܐ ܝܘܚ. ܗܘ ܡܢܕܝ ܩܕܡܝܐ ܝܡܐ ܒܒܐ ܩܕ ܐܡܪ ܠܗ، ܠܐ، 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 ܠܐ. ܠܐ، ܠܐ، ܠܐ. ܝܣܝܡ، ܒܣܡܐ ܠܘܟ، ܐܢܐ ܠܐ ܒܥܝܢ ܒܪܘܢܝ ܗܘܐ ܠܐ ܫܡܫܐ ܘܠܐ ܩܫܐ ܘܠܐ ܗܝܟ ܡܢܕܝ. ܚܙܝܬ ܡܠܬ ܡܘܕܝ ܝܠܗ؟ ܐܢܐ ܒܪܘܢܝ ܒܥܝܢ ܓܒܪ ܘܡܩܝܡ ܒܢܘܢ̈ܐ ܘܫܪܟܐ ܕܡܢܕܝܢ̈ܐ ܐܚܪ̈ܢܐ. ܚܙܝܡܘܢ، ܩܡܘܕܝ ܙܕܥܚ؟ ܣܒܒ ܗܘ إيمان ܕܡܪܝܡ ܠܝܬ ܗܘܐ ܠܗ، ܐܝܬ ܗܘܐ ܠܗ، ܐܚܢܢ ܠܝܬ ܠܢ. ܣܒܒ ܙܕܥܚ ܠܒܢܘܢ̈ܢ ܒܢܬܢ. ܐܝܢܐ ܡܪܬܝ ܡܪܝܡ ܕܠܐ ܓܒܪܐ ܘܠܐ ܓܒܪܬܐ، ܠܐ ܙܕܥ ܠܗ ܡܢ ܥܠܡܐ ܩܕ ܒܬ ܩܛܠ ܗܘܐ ܠܗ ܩܐ ܡܪܝܡ. ܣܒܒ إيمان ܕܝܗ ܝܗܘܐ ܓܘܪܐ ܒܐܠܗܐ. ܐܝܢܐ ܐܚܢܢ ܟܐ ܙܕܥܚ، ܐܝܟ ܒܪܢܫܐ ܙܕܥܚ. ܐܝܢܐ ܫܒܘܩ ܗܘܐ ܗܝܡܢܘܬܢ، ܡܘܚܒ̈ܝ، ܩܘܝܬܐ، ܩܕ ܗܘ ܐܠܗܐ ܕܦܘܪܩ ܠܗ ܩܐ ܡܪܬܝ ܡܪܝܡ ܘܐܕܝܘܡ ܫܡܗ ܩܡ ܥܒܕ ܠܗ ܪܡܐ. ܐܝܟ ܕܐܡܝܪܝ، ܟܠܗ ܕܘܢܝܐ ܟܐ ܝܕܥܐ ܠܗ. ܝܕܥܝܬܘܢ ܐܘܦ ܡܫܠܡܢ̈ܐ، ܐܘܦ إسلام، ܟܐ ܐܡܪܝ ܩܪܝ ܠܗ مريم العذراء. ܠܐ ܝܠܗ؟ ܪܒܐ ܓܘ ܥܘܡܪ̈ܢܐ ܕܝܢ ܐܚܢܢ ܓܘ عراق ܟܐ ܐܙܠܝ ܗܘܘ، ܠܐ ܗܘܝ ܗܘܐ ܠܗܘܢ ܝܠ̈ܐ، ܟܐ ܥܒܪܝ ܗܘܘ ܓܘ ܥܘܡܪܐ ܕܡܪܬܝ ܡܪܝܡ، ܨܠܝ ܗܘܘ ܨܠܘܬܐ. ܟܐ ܛܠܒܝ ܗܘܘ ܗܘܝ ܗܘܐ ܠܗܘܢ ܒܢܘܢ̈ܐ، ܡܫܠܡܢܝܬ̈ܐ. ܚܙܝܡܘܢ، ܐܝܐ 2000 ܫܢ̈ܐ ܡܢ ܩܕܡ ܐܕܝܐ ܠܐ ܙܕܥ ܠܗ ܣܒܒ ܐܠܗܐ ܒܬ ܦܪܩ ܠܗ. ܐܕܝܘܡ ܠܐ ܐܚܟܝ ܩܡ ܦܪܩ ܠܗ ܐܠܗܐ، ܐܠܐ ܩܡ ܡܪܡ ܠܗ ܫܡܗ ܠܥܠ ܡܢ ܟܠ ܡܢܕܝ. ܩܕ ܐܡܝܪܗ ܒܓܢܗ ܒܦܘܡܗ، ܗܘ ܦܘܡܗ ܒܣܝܡܐ، ܐܡܝܪܗ ܡܢ ܗܕܝܐ ܘܒܬܪ ܛܘܒܐ ܒܬ ܝܗܒܝ ܠܝ ܟܠܗ ܐܘܓܓ̈ܐ. ܛܘܒܐ ܒܬ ܝܗܒܝ ܠܝ ܟܠܗ ܐܘܓܓ̈ܐ. ܕܡܓܕ ܟܠܗ ܩܐ ܡܪܬܝ ܡܪܝܡ ܟܐ ܐܡܪܝ ܛܘܒܐ ܐܠܟܝ ܡܪܬܝ ܡܪܝܡ. ܛܘܒܐ ܐܠܟܝ ܩܕ ܐܠܗܐ ܩܡ ܓܒܝ ܠܟܝ ܒܪܬܐ ܦܩܝܪܬܐ، ܒܪܬܐ ܡܣܟܢܬܐ ܕܠܐ ܒܒܐ ܘܕܠܐ ܝܡܐ. ܠܝܬ ܗܘܐ ܠܗ ܙܢܓܝܢ ܐܬܝ، ܐܬ ܐܝܬ ܗܘܐ ܚܕܐ ܒܪܬܐ ܡܣܟܢܬܐ. ܐܠܐ ܩܡ ܓܒܝ ܠܟܝ ܐܠܗܐ. ܡܢ ܡܣܟܢܘܬܟܝ ܩܡ ܥܒܕ ܠܟܝ غنية. ܗܝ ܡܣܟܢܘܬܟܝ ܩܡ ܥܒܕ ܠܟܝ ܪܒܐ ܪܡܬܐ. ܗܝ ܡܣܟܢܘܬܟܝ ܩܡ ܡܪܡܐ ܠܟܝ ܠܥܠ، ܣܒܒ ܡܘܟܦ ܠܟܝ ܓܢܟܝ ܩܡ ܐܠܗܐ. ܘܡܢܝ ܕܡܟܦ ܓܢܗ، ܐܡܝܪܗ ܡܫܝܚܐ، ܒܬ ܦܐܫ ܡܘܪܡܐ. ܘܡܢܝ ܕܡܪܡ ܓܢܗ ܡܘ ܒܬ ܗܘܐ؟ ܒܬ ܨܠܐ، ܒܬ ܦܐܫ ܡܘܟܦܐ. So ܫܟܪܚ ܠܗ ܐܠܗܐ، ܘܒܚܬܡܢ ܗܡܙܡܬܝ ܩܕ ܐܡܪܢ، ܒܥܝܬ ܐܠܗܐ ܓܒܝ ܠܘܟ، ܘܒܥܝܬ ܐܠܗܐ ܓܒܝ ܠܟܝ، ܝܠܗ ܡܡܟܟܘܢ ܓܢܘܟܘܢ. ܐܢܐ ܗܘ ܩܕܡܝܐ، ܚܪܬܐ ܐܚܬܘܢ. ܡܟܦܚ ܓܢܢ ܩܡ ܡܪܝܐ، ܐܝܟ ܕܐܡܝܪܗ ܝܥܩܘܒ ܓܘ ܟܬܒܐ ܩܕܝܫܐ، ܡܡܟܟܘܢ ܓܢܘܟܘܢ ܘܐܠܗܐ ܒܬ ܡܪܡ ܠܘܟܘܢ ܒܗܕܝ ܥܕܢܐ ܕܐܚܬܘܢ ܒܚܕ ܦܨܠܐ ܝܢ ܗܘ ܐܚܪܢܐ ܠܐ ܝܬܘܢ ܣܦܝܪܘ. ܫܟܪܚ ܠܗ ܐܠܗܢ ܩܕ ܐܕܝܘܡ ܒܡܪܬܝ ܡܪܝܡ ܐܚܢܢ، ܡܪܬܝ ܡܪܝܡ ܠܐ ܝܠܗ مخلص ܩܐ ܕܝܢ. ܡܪܬܝ ܡܪܝܡ ܠܐ ܦܪܩܐ ܠܢ. ܡܪܬܝ ܡܪܝܡ ܠܐ ܝܗܒܐ salvation ܩܐ ܕܝܢ. ܐܠܐ ܗܘ ܕܗܘܐ ܠܗ ܡܢ ܡܪܝܡ، ܕܝܠܗ ܡܫܝܚܐ، ܐܚܟܝ ܒܝܗ ܝܠܗ خلاص. ܕܝܠܗ ܡܫܝܚܐ ܡܠܟܐ ܐܒܕܝܢܝܐ. ܐܚܟܝ ܒܝܗ ܝܠܗ خلاص. ܘܐܠܗܐ ܫܘܕܪܗ ܩܐ ܕܝܝ ܘܩܐ ܕܝܘܟܘܢ. ܫܘܕܪܗ ܒܘܬ ܚܛܪ ܕܚܛܝܬܝ. ܘܝܠܗ ܡܢܘܟܘܢ. ܘܝܠܗ ܒܣܦܪܐ ܠܚܕ ܚܕ ܡܢܢ، ܡܘܚܒ̈ܝ. ܐܝܟ ܕܐܡܝܪܝ ܬܡܠ ܓܘ Norrköping، ܐܚܢܢ ܪܒܐ ܡܢܢ ܟܐ ܙܕܥܚ ܩܪܒܢܚ ܠܟܣ ܐܠܗܐ. ܐܝܢܐ ܐܠܗܐ ܟܠܗ ܚܘܒܐ ܝܠܗ. ܐܠܗܐ ܟܠܗ ܒܣܝܡܘܬܐ ܝܠܗ. ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ، ܕܐܟܝ ܕܒܪܘܢܗ ܝܟܢܐ ܝܗܒܠ، ܟܠ ܡܢܝ ܕܗܡܢ ܒܝܗ ܠܐ ܬܠܩ، ܐܠܐ ܒܬ ܗܘܝ ܠܗ حياة أبدية. ܟܡܐ ܕܐܝܬܠܢ ܚܛܝܬ̈ܐ ܠܐ ܙܕܥܚ. ܟܡܐ ܕܐܝܬܠܢ ܚܛܝܬ̈ܐ ܠܐ ܙܕܥܚ. ܐܠܐ ܐܬܚ ܩܡ ܥܪܫܐ ܕܐܠܗܐ، ܐܬܚ ܩܡ ܬܪܘܢܘܣ ܕܐܠܗܐ، ܐܬܚ ܨܠܚ ܩܡ ܡܪܝܐ. ܡܪܝܐ، ܐܢܐ ܚܛܝܐ ܝܘܢ. ܡܢܝ ܡܢܢ ܠܐ ܝܠܗ ܚܛܝܐ، ܡܘܚܒ̈ܝ؟ ܐܢ ܝܘܚ ܟܠܢ ܡܠܐܟ̈ܐ ܘܩܕܝܫ̈ܐ، ܒܣ ܡܫܝܚܐ ܠܐ ܡܝܬ ܗܘܐ ܥܠ ܩܝܣܐ ܕܙܩܝܦܐ. ܐܝܬ ܚܕ ܡܢܢ ܠܝܬ ܠܗ ܚܛܝܬܐ؟ ܚܣ ܠܝ. ܡܢܝ ܡܢܢ ܠܝܬ ܠܗ ܚܛܝܬܐ؟ ܐܝܢܐ ܡܫܝܚܐ ܡܝܬ ܠܗ ܩܕ ܚܛܝܬ̈ܢ ܓܪܕ ܠܗܘܢ. ܐܝܢܐ ܗܘ شرط ܝܠܗ ܕܡܫܝܚܐ ܐܡܝܪܗ ܩܐ ܡܪܝܡ ܡܓܕܠܝܬܐ، ܩܐ ܕܝܝ ܘܩܐ ܕܝܘܟܘܢ ܟܐ ܐܡܪ ܠܗ. ܦܘܚܠܐ ܠܗ ܕܝܗܘܐ زانية، ܗܝ ܒܟܬܐ زانية ܝܗܘܐ، ܩܡ ܦܚܠ ܠܗ، ܐܝܢܐ ܐܡܝܪܗ ܚܘܫ ܡܢ ܐܕܝܐ ܘܒܬܪ ܠܐ ܥܒܕܬ ܚܛܝܬܐ، ܠܐ ܚܛܝܬ. So ܡܢܝ ܡܢܢ ܠܝܬ ܠܗ ܚܛܝܬܐ؟ ܐܢ ܗܝܟ ܡܢܕܝ ܒܠܟܐ ܐܚܢܢ ܠܐ ܓܢܒܚ، ܠܐ ܩܛܠܚ، ܐܝܢܐ ܥܝܢܢ ܗܘܝܐ ܠܐܟܐ ܘܬܡܐ. ܘܗܘ ܡܢܕܝ ܕܒܘܫ ܟܐ ܫܒܩ ܠܢ ܨܠܚ ܘܚܛܝܬ̈ܢ ܒܘܫ ܙܘܕܐ ܝܪܡܝ ܩܡ ܟܘܪܣܝܐ ܕܐܠܗܐ، ܐܗܐ ܝܠܗ ܠܫܢܢ. ܠܫܢܢ. ܠܫܢܢ ܩܕ ܐܚܢܢ ܐܠܗܐ ܩܡ ܝܗܒܠ ܠܗ ܗܡܙܡܢ ܩܐ ܕܝܢ ܩܕ تسبيحات. ܡܣܩܚ ܚܩܪܐ ܩܐ ܡܪܝܐ، ܗܘ ܠܫܢܢ ܐܚܢܢ ܗܡܙܘܡܐ ܝܘܚ ܕܪܩܘܒܠ ܕܐܢܫ̈ܐ. ܒܠܝܛܐ ܝܘܚ ܐܢܫ̈ܐ. ܨܒܘܪܐ ܝܘܚ ܒܠܫܢܢ ܩܐ ܐܢܫ̈ܐ. ܡܬܘܒܐ ܝܘܚ ܒܠܫܢܢ ܚܪܒܝܘܬܐ ܩܐ ܐܢܫ̈ܐ. So ܐܕܝܘܡ ܐܝܟ ܕܐܡܝܪܝ، ܟܠܢ ܐܝܬܠܢ ܚܛܝܬܐ. ܐܠܐ ܗܕܝܐ ܝܠܗ ܥܕܢܐ، ܥܕܢܐ ܩܕ ܐܬܚ ܐܢܐ ܘܐܚܬܘܢ ܬܘܒܚ ܩܡ ܡܪܢ ܝܫܘܥ ܡܫܝܚܐ، ܕܐܡܪܚ ܩܐ ܕܝܗ: ܡܪܢ، ܐܢܬ ܥܠ ܩܝܣܐ ܕܙܩܝܦܐ ܡܝܬ ܠܘܟ ܒܘܬ ܚܛܪ ܕܚܛܝܬܝ، ܘܐܢܐ ܡܘܕܘܝܐ ܝܘܢ ܒܝܘܟ ܩܕ ܐܢܬ ܝܘܬ ܦܪܘܩܐ ܕܝܝ، ܘܐܢܐ ܩܪܢ ܒܫܡܘܟ ܩܕܝܫܐ ܒܘܬ ܚܛܪ ܕܗܘ ܕܡܘܟ ܙܟܝܐ ܕܬܘܦܚ ܠܘܟ ܒܘܬ ܚܛܝܬܝ، ܐܢܐ ܗܡܘܢܐ ܝܘܢ ܒܬ ܦܚܠܬ ܠܝ. ܘܐܢܐ ܩܒܘܠܐ ܝܘܢ ܒܗܝܪܬܐ ܕܪ̈ܚܡܘܟ، ܕܐܢܬ ܗܝܪ ܠܝ ܩܕ ܐܢܐ ܠܐ ܥܒܕܢ ܚܛܝܬܐ. ܣܒܒ ܐܢܐ ܒܟܝܢܝ ܠܐ ܡܨܢ، ܒܬ ܚܛܢ. ܐܝܢܐ ܪܘܚܘܟ ܫܕܪܬ ܠܗ ܒܝܝ، ܐܢܐ ܗܝܟ ܥܕܢܐ ܠܐ ܥܒܕܢ ܚܛܝܬܐ ܐܚܪܢܐ. ܡܘܪܘܢ ܝܠܗ ܐܝܐ ܗܡܙܡܬܐ ܡܘܚܒ̈ܝ، ܨܠܡܘܢ ܝܠܗ ܓܘ ܠܒܘ̈ܬܘܟܘܢ، ܘܗܡܢܘܢ ܩܕ ܡܫܝܚܐ ܒܬ ܦܚܠ ܩܐ ܕܝܝ ܘܩܐ ܕܝܘܟܘܢ. ܗܡܢܘܢ ܩܐ ܐܠܗܐ ܒܬ ܦܚܠ ܠܗܘܢ ܚܛܝܬ̈ܐ ܕܝܢ. ܐܝܢܐ ܫܪܛ ܠܐ ܕܥܪܚ ܠܚܛܝܬܐ. ܐܝܟ ܕܐܡܝܪܗ ܚܕ ܡܟܪܙܢܐ، ܐܡܝܪܗ إيمان ܐܘܐ ܝܠܗ، ܗܝܡܢܘܬܐ ܐܝܐ ܝܠܗ. ܐܢܬ ܒܬ ܥܒܪܬ ܪܫ ܚܕ جسر، ܒܬ ܥܒܪܬ ܪܫ ܚܕ ܓܫܪܐ. ܗܘ ܓܫܪܐ ܓܪܓ ܬܠܚܬ ܠܗ، ܩܕ ܐܚܪܢܐ ܡܢܕܪܫ ܠܐ ܕܥܪܬ ܐܠܗ ܠܒܬܪܐ. So ܐܢܬ ܐܬܐ ܠܘܟ ܠܓܒܐ ܕܡܫܝܚܐ، ܬܠܚ ܠܗܘܢ ܡܢܕܝܢ̈ܐ ܥܬܝܩ̈ܐ، ܪܦܝ ܠܗܘܢ ܠܚܕܐ ܦܬܐ ܘܓܫܩ ܠإيمان ܒܝܫܘܥ ܡܫܝܚܐ، بمخلص العالم. ܓܫܩ ܒܝܗ ܘܛܠܘܒ ܡܢܗ، ܘܚܛܝܬܘܟ ܘܚܛܝܬܝ ܘܚܛܝܬܐ ܕܚܕ ܚܕ ܡܢܢ ܒܬ ܓܪܕ ܠܗܘܢ. ܘܛܘܒܐ ܠܘܟܘܢ ܩܕ ܒܬ ܗܘܝ ܠܘܟܘܢ ܚܪܬܐ ܣܗܡܐ، ܒܐܡܪܐ ميراث مع القديسين، inheritance with the saints. ܒܬ ܗܘܝ ܠܘܟܘܢ حياة أبدية ܡܢ ܕܡܫܝܚܐ. ܐܢܐ حياة ܕܝܘܚ ܒܚܝܐ، ܡܘܚܒ̈ܝ، ܗܝܟ ܡܢܕܝ ܝܢܐ ܐܢܐ ܚܝܢ. 10 ܫܢ̈ܐ، 20 ܫܢ̈ܐ، 30، 40، 50، ܒܬ ܐܙܠܚ، ܗܐ؟ ܗܝܟ ܚܕ ܡܢܢ ܠܐ ܦܐܫ. ܠܐ ܝܠܗ ܗܘ ܕܝܠܗ ܡܪܝܥܐ ܓܘܢ ܒܬ ܡܐܬ، ܗܘ ܕܝܠܗ ܨܚ ܠܐ ܡܐܬ، ܠܐ. ܬܟܘܪܘܢ طيارة ܡܢ India، 245 ܓܢܬ̈ܐ ܙܘܕܐ ܒܨܘܪܐ، ܐܚܟܝ إقلاع ܥܒܕ ܠܗ، take off ܥܒܕ ܠܗ، ܩܕ ܐܙܠܐ ܗܘܐ ܩܐ Gatwick، ܩܐ England، ܓܘ ܪܝܡܬܐ ܨܠܐ ܠܗ، 245 ܓܢܬ̈ܐ ܡܝܬ ܠܗܘܢ. ܐܢܐ ܠܐ ܝܗܘܘ ܡܪ̈ܥܐ. ܐܝܢܐ ܐܗܐ ܡܕܘܥܐ ܝܠܗ ܩܐ ܕܝܢ، ܟܡܐ ܕܝܘܚ ܚܝ̈ܐ ܡܫܝܚܐ ܝܠܗ مخلص ܕܝܢ. ܐܝܢܐ ܐܢ ܡܝܬ ܠܢ، ܡܫܝܚܐ ܐܚܪܢܐ ܠܐ ܗܘܐ مخلص ܕܝܢ. ܒܬ ܗܘܐ ܕܝܢܐ ܕܝܢ. ܒܬ ܗܘܐ ܕܝܢܐ ܕܝܢ.